ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ତ ଭାଗବତ ଗୀତା ସର୍ବପ୍ରଥମେ କିଏ ଶୁଣିଥିଲେ ଜାଣିଛ? କିଏ ଶୁଣିଥିଲେ ଗୋ? ଆଉ ଭାଗବତ ଗୀତା କାଏଁ ହେଲା ଯେ ଶୁଣିଥିଲେ ଜାଣିଛ? କାଏଁ ହେଲା? ଆଉ ଭାଗବତ ଗୀତା କେତେ ଦିନ ପର୍ଯ୍ୟନ୍ତ ଶୁଣବାର କଥା? ଭାଗବତ ଗୀତା ପହଲା କରି ଆମର ଗାଁନେ ମକରଦମ ଘରେ ବସେଇଥିଲେ। ହେଟା କିଏ ଜାନେ 1.5 ମାସ ବାରି ବସାଲେ କି କେ? ଭାଗବତ 1.5 ମାସ କି 21 ଦିନ କି 22 ଦିନ ବସାବାଟା ନୁହେଁ ସେ। କେତେ ଦିନ? କାଏଁ ହେଲା ଯେ ବସେଇଥିଲେ, କିଏ ସର୍ବପ୍ରଥମେ ଭାଗବତ ଶୁଣିଥିଲେ, ଇ ସଭା ମଧ୍ୟରେ ଆଜି ବୁଝେଇ କରି କହ। ହଏ ଗୋ। ହେ ଶୁଣ ଶୁଣ ରେ ମୋର ଗେଲାଇ ନଣନ୍ଦେ, ଯାହା କହୁଅଛି ଶୁଣ। ଭାଗବତ କଥା ଶୁଣ ହୋ ନଣନ୍ଦେ, ଶୁଣିବେ ସଭାର ଜନ। ଭାଗବତ କଥା ଶୁଣ ହୋ ନଣନ୍ଦେ, ଶୁଣିବେ ସଭାର ଜନ। ମାନିଲ। ଆଗୋ ଏକ ଦିନକରେ ରାଜା ପରୀକ୍ଷିତ ଯାଇଥିଲେ ଘୋର ବନ। ସତ୍ୟ ତ୍ରେତୟାଏ ଦ୍ୱାପର ସମାପ୍ତ, ଆସିଥିଲା କଲି ପୁଣ। ସତ୍ୟ ତ୍ରେତୟାଏ ଦ୍ୱାପର ସମାପ୍ତ, ଆସିଥିଲା କଲି ପୁଣ। ଯେତେବେଲେ ଦ୍ୱାପର ଯୁଗ ସରି ଆସୁଛି। ହଁ, ହଁ। ସତ୍ୟ ଯୁଗ ସରିଗଲା, ତ୍ରେତୟା ଯୁଗ ସରିଗଲା। ହଏ ଗୋ। ଭଗବାନ ଶ୍ରୀକୃଷ୍ଣଙ୍କର ଯଦୁବଂଶ ବିନାଶ ହେଇଗଲା। ହଁ, ହଁ। ତ ପରୀକ୍ଷିତ ହଉଛନ୍ ଅର୍ଜୁନଙ୍କର ନାତି। ହଏ। ଅଭିମନ୍ୟୁଙ୍କର ପୁତ୍ର। ହଁ, ହଁ। ତ ପଞ୍ଚ ପାଣ୍ଡବ ପରୀକ୍ଷିତଙ୍କୁ ସବୁ ରାଜ୍ୟ ସଁପି ଦେଲେ ଆଉ ସ୍ୱର୍ଗପୁରକେ ପଲେଇ ଯାଉଛନ୍। ପଲେଇ ଗଲେ ଗୋ। ତ ଦିନେକର ଘଟଣା କାଣା ହେଲା? କାଣା ହେଲା? ପରୀକ୍ଷିତ ରାଜା ବୁଲବା ପାଇଁ ଘୋର ଅରଣ୍ୟକେ ଯାଇଛନ୍। ହଁ, ହଁ। ତ ଦ୍ୱାପର ଯୁଗ ସରି ଆସୁଛେ, ହଏ। ଆଉ କଲି ଯୁଗ ଢୁକି ଆସୁଛେ। ଢୁକି ଆସୁଛେ। ତ ପରୀକ୍ଷିତ ରାଜାଙ୍କର ପାଦ ତଲେ ଆସିକରି କଲି ଯୁଗ କହୁଛେ, ହଁ। ଦ୍ୱାପର ଯୁଗ ସରିଗଲା, ତମର ରାଜ୍ୟ ସରିଗଲା, ହଁ। ଇହାଦେ କଲି ଯୁଗ ଆସଲା, ମୋର ଶାସନ ଚାଲବା ବଏଲେ। ହଏ ଗୋ। ଏ, ତୋର ସରପଞ୍ଚ ପାୱାର ଗଲା ନା ଗୋ? ସେଇ ସମୟରେ ପରୀକ୍ଷିତ ରାଜା କାଣା କହିଲେ? କାଣା କହିଲେ? ମୋର ଥିବାର ପର୍ଯ୍ୟନ୍ତ ଦ୍ୱାପର ଯୁଗ ନାଇଁ ସରେ, ହଁ, ହଁ। କି କଲି ଯୁଗର କେବେ ବି ବାସସ୍ଥାନ ନାଇଁ ଆସେ। ନାଇଁ ଆସେ ଗୋ। ତ ସେଇ ସମୟରେ କଲି ଯୁଗ ଜାଣି ପାରିଲା ଯେ ପରୀକ୍ଷିତ ରାଜା ଏଇଟା ସତ୍ୟ କଥା କହେ। ହଁ, ହଁ। ବଏଲେ ଆର୍ ତାଙ୍କର ପାଦ ତଲେ ପଡ଼ିଗଲା କଲି ଯୁଗ। ହଏ। ଆଉ କଲି ଯୁଗ କାଏଁ ବୋଲୁଛେ ପରୀକ୍ଷିତଙ୍କୁ? କାଣା କହୁଛେ? କିଛିଟା ଜାଗା ମତେ ଦିଅ ଯେ ମୁଇଁ ସେ ଜାଗାରେ ହେଲେ ବାସସ୍ଥାନ କରିବି। ହଁ, ହଁ। ତ ପରୀକ୍ଷିତ ରାଜା ଗୋଟେ ଧର୍ମବନ୍ତ ରାଜା। ହଏ। ବାଛି ବାଛି କରି ଚାରଟା ଜିନିଷ କଲି ଯୁଗକୁ ଦେଇଥିଲେ। କେନ୍ଟା ଗୋ? ଚାରଟା ସ୍ଥାନ ଦେଇଥିଲେ। କେନ୍ କେନ୍ ଜାଗା? ଯେନ୍ ଜାଗାରେ ମଦ ପାନ ଖାଉଥିବେ ସେ ଜାଗାରେ ତୁଇ ରହବୁ। ହଁ, ହଁ। ମଦ ପାନ ପିଲା ସମୟରେ କଲି ଆଏସି କି ନି? ଆଏସି, ଆଏସି। ଯେନ୍ ଜାଗାରେ ଅପହରଣ ଚାଲୁଥିବା ସେ ଜାଗାରେ ତୁଇ ରହବୁ। ଯଦି ଅପହରଣ ଚାଲୁଥିବା ସମୟରେ କଲି ଝଗଡ଼ା ହେସି କି ନି? ଯେନ୍ ଜାଗାରେ ଜୁଆ ଖେଲ ଖେଲୁଥିବେ, ସେ ଜାଗାରେ ତୁଇ ରହବୁ। ହଁ, ହଁ। ଏନ୍ତା କରି ଚାରଟା ଜାଗା ବାଛି ଦେଲେ କଲି ଯୁଗକୁ। ହଏ ଗୋ। ତଥାପି କଲି ଯୁଗର ମନ ଦୁଃଖ ହେଲା। ହଁ। ଇ ଜାଗାରେ ମୁଇଁ ତ ସତ୍ୟ, ତ୍ରେତୟା, ଦ୍ୱାପର ଯୁଗରେ ମଧ୍ୟ ଥିଲି ପ୍ରଭୁ। ହଁ। ଆଉ ଗୋଟେ ଅନ୍ୟ କେନ୍ ଜାଗା ଦିଅ ବଏଲେ। ହଏ ଗୋ। ତୁମେ କ୍ୟାପଚର କରି ସାରିଛେ। ତ ପରୀକ୍ଷିତ ରାଜା କେନ୍ ଜାଗା ଦେଇଥିଲେ? କେନ୍ ଜାଗା? ଯେନ୍ ଜାଗାରେ ସୁନାର ହେବା ବଏଲେ ସୁବର୍ଣ୍ଣ, ହଁ। ସେ ଜାଗାରେ ତୁଇ ରହବୁ ବଏଲେ। ହଁ, ହଁ। ତ ଯେତେବେଲେ କଲି ଯୁଗକେ ସୁନାରେ ଜାଗା ଦେଇଛନ୍, ସେଇ ସମୟରେ କାଣା ହେଲା? କାଣା ହେଲା? ଆଗୋ ସେହି ସମୟରେ ରାଜା ପରୀକ୍ଷିତ ସୁବର୍ଣ୍ଣ ମୁକୁଟେ ଜାଣ କଲି ଯାଇ କରି ବାସସ୍ଥାନ କଲା, ଶୁଣ ଆହେ ସାଧୁଜନ। କଲି ଯାଇ କରି ବାସସ୍ଥାନ କଲା, ଶୁଣ ଆହେ ସାଧୁଜନ। ସେଇ ସମୟରେ କାଣା ହେଲା? କାଣା ହେଲା? ରାଜା ପରୀକ୍ଷିତ ଯେତେବେଲେ, ହଁ, କଲିଯୁଗକେ ସୁନାରେ ଜାଗା ଦେଇଛନ୍, ହଏ ଗୋ। ତ ସୁନାଟା ସର୍ବପ୍ରଥମେ ପରୀକ୍ଷିତ ରାଜା ମୁକୁଟରେ ଯାଇକରି କଲିଟା ଲଗେଇ ଦେଇଛନ୍। ତ ଯେତେବେଲେ ପରୀକ୍ଷିତଙ୍କର ମୁଣ୍ଡରେ କଲି ପୁରୁଷ ଲାଗି ଯାଇଛି, ହଁ, ମହାରାଜା ପରୀକ୍ଷିତଙ୍କର ମତି ଭ୍ରଷ୍ଟ ହେଇଗଲା। ହଏ ଗୋ। ତ ଜଣେ ଋଷି ମୁନିଟେ ତପସ୍ୟା କରୁଥିଲେ। ହଁ। ତ ସେଇ ତପସ୍ୟା କଲା ସମୟରେ ପରୀକ୍ଷିତ ରାଜା ଯାଇକରି, ହଁ, ତାଙ୍କର ବେକରେ ଗୋଟେ ମଲା ସର୍ପକେ ଉଲେଇ ଦେଲେ। ଉଲେଇ ଦେଲେ ଗୋ। ତ ଋଷିଙ୍କର ଗୋଟେ ପୁଅ ଥିଲା। ହଁ। କ୍ରୋଧରେ ଜର ଜର ହେଇଗଲା। ହଏ। ମୋର ବାପା ଗୋଟେ ଋଷି ମୁନି ଲୋକଟେ, ପରୀକ୍ଷିତ ରାଜା ଆସିକରି ମୋର ବାପାଙ୍କର ବେକରେ ମଲା ସର୍ପଟାକେ ଲଗେଇ ଦେଇଛେ। ଯା ପରୀକ୍ଷିତ ରାଜା, ମୁଇଁ ତତେ ଅଭିଶାପ ଦଉଛେ। ହଁ, ହଁ। ଯେନ୍ ସର୍ପଟା ମୋର ବାପାଙ୍କର ମୁଣ୍ଡରେ ଲଗେଇ ଦେଇଛେ, ହଏ ଗୋ। ଇ ସର୍ପର କାରଣରେ 7 ଦିନ ପରେ ତୋର ମୃତ୍ୟୁ ହେଇଯିବା। ସେଇ ସର୍ପ ଏକା ଦଂଶନ କରବା, 7 ଦିନ ପରେ ତୋର ମୃତ୍ୟୁ ହେଇଯିବ ପରୀକ୍ଷିତ। ଋଷିର ଯେ ଶାପ୍ୟ, ପିତାର ଯେ ବାକ୍ୟ। ଯେତେବେଲେ ପରୀକ୍ଷିତ ରାଜାଙ୍କୁ ଶାପ୍ୟ ଦେଲେ ଋଷିମୁନି, ତାଙ୍କର ବାପା ଧ୍ୟାନ ବଳରେ ଜାଣି ପାଇଲେ। ହଏ ଗୋ। ପରୀକ୍ଷିତ ରାଜା ଗୋଟେ ହଉଛନ୍ ଧର୍ମବନ୍ତ ରାଜା। ସେମାନେ କାଣା ଭୁଲ କାମ କରିପାରବେ? ତାଙ୍କର ମୁଣ୍ଡରେ କଲି ଲାଗିଛେ ବୋଲିକରି ସେମାନେ ମତିଭ୍ରଷ୍ଟ ହେଲା ବୋଲିକରି ଏଡ଼େ ପାପ କାମ କଲେ। ଇମାନେ ମୋର ପୁଅ ଯେହେତୁ ଶାପ୍ୟ ଦେଇଛେ, 7 ଦିନ ପରେ ତାଙ୍କର ମୃତ୍ୟୁ ହେବା, ତାଙ୍କୁ ମୁଇଁ ମୁକ୍ତି ପଥ କେନ୍ତା କରି ଦେଖାବି ବଏଲେ। ଆର୍ ପରୀକ୍ଷିତ ରାଜାଙ୍କୁ ସେ ମୁନି କାଣା କହିଲେ ଜାଣିଛ? ଆଗୋ ସେଇ ସମୟରେ ରାଜା ପରୀକ୍ଷିତ ଶୁକ ମୁନି ପାଖେ ଯାଇ 7 ଦିନ ଧରି ଭାଗବତ ଶୁଣିଥିଲେ ହେ ସଭାର ମାଇ। 7 ଦିନ ଧରି ଭାଗବତ ଶୁଣିଥିଲେ ହେ ସଭାର ମାଇ। ତ ରାଜା ପରୀକ୍ଷିତ ଶୁକମୁନି ପାସ୍କେ ଗଲେ। ହଁ, ହଁ। ଏବଂ 7 ଦିନ ପର୍ଯ୍ୟନ୍ତ ଭାଗବତ ଶୁଣିଥିଲେ। ହଏ ଗୋ। ବୋଲିକରି ସେ ଶାପ୍ୟରୁ ସେମାନେ ମୁକ୍ତି ପାଇଥିଲେ ଗୋ। ତେଣୁ କରି କରି କଲିଯୁଗରେ ସମସ୍ତ ମା ଭଉଣୀ ଇହାଦେ ଖରା ମାସେ ସମସ୍ତଙ୍କର ଘରେ ଭାଗବତ ଗାଁ ଗାଁ ତି ବସା ଯାଏସି। ହଁ, ହଁ। କେବଳ ମାତ୍ର 7 ଦିନ ପର୍ଯ୍ୟନ୍ତ ଭାଗବତ ବସାବାର କଥା ଶାସ୍ତ୍ରରେ କବି ପ୍ରମାଣ ଦେଲେ। ହଏ ଗୋ। 7 ଦିନ ପର୍ଯ୍ୟନ୍ତ ପରୀକ୍ଷିତ ରାଜା ଶୁଣିଥିଲେ ବୋଲିକରି ସେମାନେ ମୃତ୍ୟୁଞ୍ଜୟ ହେଇଥିଲେ। ହଁ। ତେଣୁ କରି କରି 7 ଦିନ ପର୍ଯ୍ୟନ୍ତ ଭାଗବତ କଲିଯୁଗରେ ବସା। ହଏ।